ཡ་ཇུ་ལེ་ཚང་མ་ལ། ཏེ་ནེ་ང་དགེ་ཚུལ་བློ་བཟང་བསྟན་འཛིན། ཏེ་ནེ་ཉེ་ཞ་ཏེ་ཀ་ཡང་སྐྱར་ཕེབས་པ་མ་ཐུགས་རྗེ་ཆེ་ཞུ་ཡིན། ཏེ་ནེ་དེ་རིང་ཏེ་ནེ་ང་ཏེ་ནེ་དཔལ་ཕྱག་ན་རྡོ་རྗེ་ཧ་ལ་ལེ། ཏེ་ནེ་ང་ཏང་ཏེ་ནེ་རིགས་གསུམ་མགོན་པོའི་ནང་ཁུལ་ན་ཏེ་ནེ་གཙོ་བོ་ཅིག་ཏེ་ནེ་དཔལ་ཕྱག་ན་རྡོ་རྗེ་ཟེར་རེ་ཏེ་ནེ་ང་ཏང་ཚང་མས་མཁྱེན་ཡོད་འགྲོ། ཏེ་ནེ་ཁོང་ངི་སྐོར་ལ་ཏེ་ནེ་ཉུང་ངུ་ཅིག་ཏེ་ནེ་ཞུ་ཡིན། ཏེ་ནེ་ཅི་ཡ་ཏེ་ནེ་དང་ཏེ་ནེ་ངའི་མཛའ་བོ་ཅི་ཡ་ཏེ་ནེ་ཁོང་བན་ཏེ་ནེ་ཅི་ལོ་དཔལ་ཕྱག་ན་རྡོ་རྗེ་སྐོར་ལ་ཏེ་ནེ་ཉུང་ངུ་ཅིག་ཞུ་ཟེར་ཅེ་ཁོང་ང་ཏེ་ནེ་རེ་བ་ཞིག་མཛད། ཏེ་ནེ་ཏེ་ཙོགས་ལ་ཏེ་ནེ་ཁོང་གཙོས་པའི་ཏེ་ནེ་ཉེ་ཞ་ཚང་མ་ལ་ཏེ་ནེ་ཡང་ཙ་པིག་ཞིག་ཏེ་ནེ་ཕན་ནོག་བསམ་སེ་ཏེ་ནེ་འི་བརྙན་ཐུང་པེ་ཀ་ཏེ་ནེ་མཉམ་པོ་ཏེ་ནེ་ཞུ་ཡིན། ད་ཅི་ཏང་དཔལ་ཕྱག་ན་རྡོ་རྗེ་ཏེ་ནེ་ལོ་རྒྱུས་ཟེར་ན་ཏེ་ནེ་ཁོང་དང་དམིགས་བསལ་གྱི་ཡང་ཁོང་ག་ཟུག་ག་ཏེ་ནེ་བྱུང་སྟེ་ནོག། ཁོང་ག་ཟུག་ག་ཏེ་ནེ་སངས་རྒྱས་སེ་ནོག། ཏེ་འི་ཙོགས་ད་ཡང་མ་ཏེ་ནེ་མང་པོ་ཞིག་ཏེ་ནེ་ཟུག་ཞིག་ཀྱང་དག་ས་ཚུགས་པ་ང་མ་མཇལ། ཏེ་ནེ་ནམ་ཏེ་ནེ་ཡང་རྒྱལ་ལ་རིགས་ཏེ་ནེ་མང་རིགས་ཏེ་ནེ་ཁོང་གི་སྐོར་ལ་ཏེ་ནེ་མཇལ་ན་ཏན་ཏན་ཏེ་ནེ་ཡང་བརྙན་ཐུང་སོ་མ་རེ་མཉམ་པོ་ཏན་ཏན་ཞུ་ཡིན། ཏེ་ནེ་ད་དེ་རིང་ཏེ་ནེ་ཉུང་ངུ་ཅིག་ཏེ་ནེ་ཁོང་ཕན་ཐོགས་སྐོར་ལ་ཏེ་ནེ་སྣ་ཚོགས་ལ་ཁོང་དང་འབྲེལ་ལེ་ཏེ་ནེ་རིགས་གསུམ་མགོན་པོ་སྐོར་ལ་ཧ་ལ་ལེ། ཏེ་སྣ་ཚོགས་ལ་ཏེ་ནེ་ང་ཏང་ཏེ་ནེ་ལ་དྭགས་ཀ་ཏེ་ནེ་ང་ཏང་ཏེ་ནེ་གར་རི་སྐྱོད་ན་ང་ཏང་ཏེ་ནེ་མཆོད་རྟེན་སྣ་གསུམ། མཆོད་རྟེན་དཀར་པོ་སེར་པོ་སྔོན་པོ་ཅན་ཅིག་ཏེ་ནེ་ང་ཏང་གར་རི་སྐྱོད་ན་ཏེ་ནེ་ང་ཏང་མཇལ་ལོ་ནོག། ཏེ་ནེ་ཏེའོ་ཅི་མཚོན་ན་ནོག། ཏེ་ནེ་མཆོད་རྟེན་རེ་རེ་སུ་མཚོན་ན་ནོག། ཏེ་ནེ་རིགས་གསུམ་མགོན་པོ་ཟེར་མཁན་པོ་ལ་གསོལ་བ་བཏབ་ན་ཅི་ཕན་ཐོགས་ཡོད་ཀྱག་ཟེར་ཏེ་སྐོར་ལ་ཉུང་ངུ་ཅིག་ཞུ་ཡིན། ཏེ་ནེ་ཚང་མ་ཏེ་ནེ་བརྙན་ཐུང་མཇུག་ཚུགས་པ་ལྟ་མཛད། ཡ་ཇུ་ལེ། ད་དུས་ཚོད་པོ་ཏེ་ནེ་མང་པོ་ཞིག་ཏེ་ནེ་མ་བཀག་པ་ཙམ་ཞིག་ཏེ་ནེ་མགྱོགས་པ་ཞུ་ཅེས་སི་ཏེ་ནེ་བརྩོན་འགྲུས་མཛད་དིན། ཏེ་ནེ་ད་རིགས་གསུམ་མགོན་པོའི་ནང་ནེ་ཏེ་ནེ་དཔལ་ཕྱག་ན་རྡོ་རྗེ་ཧ་ལ་ལེ། ཁོང་ཏེ་ནེ་ནམ་བྱུང་ཀྱག་སོང་ཟེར་ན་ཏེ་ནེ་ད་ཁོང་ཏེ་ནེ་སྟོན་པ་ཤཱཀྱ་ཐུབ་པ་ཏེ་ནེ་ཕེབས་པའི་རྟིང་ན་བྱུང་མཁན་ཅིག་ཨིན་ནོག། ཅི་ཨིན་ནོག་ཟེར་ན་ཏེ་ནེ་ཁོང་ཏེ་ནེ་སྟོན་པ་ཤཱཀྱ་ཐུབ་པ་འཇིག་རྟེན་ན་མཛད་པ་མ་བསྟན་པའི་སྔ་རོལ་ན་ལོ་འབུམ་ཕྲག་མང་པོའི་སྔ་རོལ་ན་ཏེ་ནེ་སངས་རྒྱས་ཀྱི་གོ་འཕང་ཐོབ་ཚར་མཁན་ནི་ཏེ་ནེ་སངས་རྒྱས་ཤིག་དང་ཏེ་ཙོགས་ཤིག་ཨིན་ནོག། ཏེ་ནེ་ཁོང་ཏེ་ནེ་ཅི་ཟེར་ནོག། ད་ཏེ་ནེ་ཁོང་ཏེ་ནེ་རིགས་གསུམ་མགོན་པོའི་ནང་དུ་ཏེ་ནེ་གཅིག་པོ་མན་པ་ཏེ་ནེ་ཁོང་ཏེ་ནེ་ཉེ་བའི་སྲས་ཆེན་བརྒྱད། ཉེ་བའི་སྲས་ཆེན་བརྒྱད་ནང་ཁུལ་ནེ་གཅིག་ཏེ་ནེ་ཁོང་ཨིན་ནོག། ཏེ་ནེ་ཁོང་ཏེ་ནེ་ཉེ་བའི་སྲས་ཆེན་བརྒྱད་ཨིན་ཚུལ་པོ་ཅི་ཨིན་ནོག་ཟེར་ན་ཏེ་ནེ་ཉེ་བའི་སྲས་ཟེར་ན་ཉེ་བ་ཟེར་ན་ཉེ་མོ་ཅན་ཧ་ལ་ལེ། གཉེན་ཚན། ང་ཏང་གཉེན་ཚན་ཟེར་ར་མེན་ན། གཉེན་ཚན་ཟེར་ན་ང་ཏང་ཉེ་མོ་གཉེན་མདུན་ལ་ཡོད་མཁན་ནི་ཏེ་ནེ་མི་ལ་ཏེ་ནེ་གཉེན་ཚན་ཟེར་ར་མེན་ན། ང་ཏང་ཏེ་ན་ཙོགས་ལ་ཉེ་བ་ཟེར་ན་མདུན་ལ། སུ་དང་ཉེ་བ་ཟེར་ན་ཏེ་ནེ་སྟོན་པ་ཤཱཀྱ་ཐུབ་པ་དང་ཉེ་བ། སྲས་ཟེར་ན་ཏེ་ནེ་ད་ཕྲུ་གུ་ཙོགས་ཟེར་རང་ཏེ་ནེ་ཡང་ཏེ་ནེ་ཕྲུ་གུ་ཙོགས་ད་ཅི་དང་སྲས་ཟེར་ན་ཕྲུ་གུ་ཟེར་རང་ནོག་པ། ང་ཏང་ཞེ་ས་ཞུས་ཏེ་ཏེ་ནེ་སྟེགས་ཏེ་ཚིག་གི་ཀ་བཏང་ན་ཏེ་ནེ་སྲས་ཟེར་ན་ཏེ་ནེ་ང་ཏང་ཡང་ཕྲུ་གུ་ཟེར་རང་ནོག་པ། ཏེ་ན་ཙོགས་ལ་ཏེ་ནེ་སྟོན་པ་ཤཱཀྱ་ཐུབ་པའི་ཕྲུ་གུ་ཙོགས་ཟེར་ནའང་ཏེ་ནེ་ཁོང་ངི་ཏེ་ནེ་པ་ཐག་ཉེ་མོ་ཡོད་མཁན་ནི་ཏེ་ནེ་བྱང་ཆུབ་སེམས་དཔའ་ཟེར་ནའང་ཏེ་ནེ་སངས་རྒྱས་ཟེར་ནའང་ཏེ་ནེ་འཁོར་ཏེ་ནེ་བརྒྱད་ཡོད་ཀྱག། སྤྱིར་ཏེ་ནེ་འཁོར་མ་མང་པོ་ཡོད་ཀྱག། ཕྱོགས་བཅུ་ན་བཞུགས་པའི་སངས་རྒྱས་བྱང་ཆུབ་སེམས་དཔའ་ཆོས་སྐྱོང་སྲུང་མ་མང་པོ་འཁོར་ཡོད་ཀྱག། ཏེ་ནེ་ཨིན་ནའང་ཏེ་ནང་ཁུལ་ནེ་ཡང་གཙོ་བོ་ཅིག་ཏེ་ནེ་སྟོན་པ་ཤཱཀྱ་ཐུབ་པ་དང་དམིགས་བསལ་ལི་སྤེ་ཤལ་ཅིག་ཏེ་ནེ་ཁོང་དང་ཉེ་བ་ཡོད་པ་སང་ཉེ་བའི་སྲས་ཆེན་བརྒྱད་ཟེར་རེ་ཏེ་ནང་ཁུལ་ནེ་ཅིག་ཏེ་ནེ་དཔལ་ཕྱག་ན་རྡོ་རྗེ་ཁོང་བཞུགས་ཏེ་ནོག། ད་ཏེ་ནེ་དཔལ་ཕྱག་ན་རྡོ་རྗེ་ཏེ་ནེ་ད་ཁོང་ལ་གསོལ་བ་བཏབ་ན་ཏེ་ནེ་ང་ཏང་ཅི་ཕན་ཐོགས་ཡོད་ཀྱག་ཧ་ལ་ལེ། དཔལ་ཕྱག་ན་རྡོ་རྗེ་ལ་གསོལ་བ་བཏབ་ན་ཅི་ཕན་ཐོགས་ཡོད་ཀྱག། དཔལ་ཕྱག་ན་རྡོ་རྗེ་མཚན་སྔགས་ཅི་ཨིན་ནོག་ཧ་ལ་ལེ། ཡང་མང་པོ་ཅིག་ང་ཏང་ཡང་དཔལ་ཕྱག་ན་རྡོ་རྗེ་མཚན་སྔགས་ཡང་ཧ་མ་གོ་མཁན་ཡང་ཡོང་འདུག་པ་ཧ་ལ་ལེ། དེ་ནས་ཡང་ད་ཅི་དང་སྤྱན་རས་གཟིགས་དང་དེ་ནས་ཁོང་དེ་ནས་འཇམ་པའི་དབྱངས་དང་དེ་ནས་ཀུན་ལ་དེ་ནས་ཚང་མས་དེ་མཁྱེན་ནོ་འགྲོ། ང་དེ་ནས་མ་ཎི་པདྨེ་ཨ་ར་པ་ཙ་ན་དོན་ན་ཚང་མས་མཁྱེན་ན་ནོ། ཆུང་ངུན་ཙ་ན་དེ་ནས་ང་ཏང་ཕ་མའི་རྩ་མ་ནོ་ཨིན་ན་ང་ཏང་ཕྱག་ན་རྡོ་རྗེ་ཁ་ཅིག་རྩབ་ཡོད་འགྲོ། ཁ་ཅིག་ཡང་རྩབ་སེ་ཧ་མ་གོ་ཡོད་འགྲོ། དེ་ནས་ང་ཏང་ཨི་ཙམ་ཅིག་པར་ཕྱག་ན་རྡོ་རྗེ་སྐོར་ལ་ང་ཏང་ཨི་ཙམ་དེ་ནས་ཚོར་ར་མེད་ནོག། ཁོང་གི་སྐོར་ལ་དེ་ནས་མང་པོ་ཅིག་ང་ཏང་དེ་ནས་འདི་མེད་པ་ནོག། དེ་ཕི་ཡ་ང་ཏང་ཙེ་ཅིག་ད་ཧ་མ་གོ་ཨིན་ནོག་པ་ལ་ལེ། དེ་ནས་ད་དཔལ་ཕྱག་ན་རྡོ་རྗེ་གི་དེ་ནས་མཚན་སྔགས་ཟེར་ན་ད་ཁོང་གི་སྔགས་པོ་ཟེར་ན་ཨོཾ་བཛྲ་པཱ་ཎི་ཧཱུྃ་ཕཊ་ཟེར་རེ། དེ་ནས་ཁོང་གི་སྔགས་པོ་ཨིན་ནོག། ཁོང་ལ་གསོལ་བ་བཏབ། དེ་ནས་དེ་སྔགས་པོ་བགྲངས་སེ་ཧ་ལ་ལེ། ཁོང་ཡི་དམ་གྱི་ལྷ་གཙོ་བོ་བསྟེན་ནས་དེ་ནས་ང་ཏང་ཁོང་ང་གསོལ་བ་བཏབ། ཁོང་ལ་དེ་ནས་ཕྱག་འཚལ་ན་དེ་ནས་ང་ཏང་ང་ནུས་པ་ཧ་ལ་ལེ། ང་ཏང་ལས་ཤིག་ཅོ་ཅ་ན་ལས་ཤིག་ཅོ་ཅ་སི་ནུས་པ་ཐོབ་པ། ཡོད་ན་ཤེག་ཅན་རུ་ཆ་ཅ་མང་རུ་ཆ་ཅ། དེ་ན་ཚོ་ལ་ང་ཏང་ཆོས་ཅོ་ཅ་ལ་ནུས་པ་ཐོབ་ཅ། དེ་ནས་ང་ཏང་སློབ་སྦྱོང་ཅོ་ཅ་ལ་ནུས་པ་ཐོབ་ཅ། དེ་ང་ཏང་ནུས་པ་ཅིག་རྒྱལ་ལ་དགོས་ཤ་ཡོད་ན་དེ་ནས་ང་ཏང་ཁོང་ལ་དེ་ནས་གསོལ་བ་རྩེ་གཅིག་ཏུ་གསོལ་བ་བཏབ་དགོས་ས་ནོག། དེ་ནས་དཔལ་ཕྱག་ན་རྡོ་རྗེ་ད་ང་ཏང་ནུས་པ་ཡོད་དགོས་ས་ནོག། ནུས་པ་ཡོད་པ་ལ་དེ་ནས་ང་ཏང་ད་གཙོ་བོ་དག་ས་རིགས་གསུམ་མགོན་པོ་ཟེར་རེ་ང་ཏང་མཇལ་ལ་མི་འདུག་ཨ། དེ་ནས་མཆོད་རྟེན་སྣ་གསུམ། ད་དེའོ་ང་ཏང་རིགས་གསུམ་མགོན་པོ་མཚོན་ཏེ་ནོག་པ། ཁོང་དེ་ནས་ད་ཅི་ད་མཆོད་རྟེན་དཀར་པོ་དེ་ནས་སུ་མཚོན་ན་ནོག་ཟེར་ན་དེ་ནས་མཆོད་རྟེན་དཀར་པོ་དེ་ནས་འཕགས་པ་སྤྱན་རས་གཟིགས་དེ་ནས་མཚོན་ན་ནོག། དེ་ན་ཚོ་ལ་དེ་ནས་མཆོད་རྟེན་སེར་པོ་དེ་ནས་རྗེ་བཙུན་འཇམ་པའི་དབྱངས་ཧ་ལ་ལེ། རྗེ་བཙུན་འཇམ་པའི་དབྱངས་མཚོན་ན་ནོག། དེ་ནས་མཆོད་རྟེན་སྔོན་པོ་དེ་ནས་དཔལ་ཕྱག་ན་རྡོ་རྗེ་ཁོང་དེ་ནས་མཚོན་ན་ནོག། དེ་ནས་ད་འཕགས་པ་སྤྱན་རས་གཟིགས་ད་ཁོང་རིགས་གསུམ་མགོན་པོ་ཟེར་རེ་ཧ་ལ་ལེ། ཁོང་དེ་ནས་ཅི་ནོག་ཟེར་ན་ཧ་ལ་ལེ། ད་ཁོང་གསུམ་པོ་ཅི་ནོག་ཟེར་ན། དེ་ནས་འཕགས་པ་སྤྱན་རས་གཟིགས་དེ་ནས་སངས་རྒྱས་ཐམས་ཅད་དེ་དེ་ནས་སྙིང་རྗེ་གི་རང་གཟུགས་ཟེར་ན་སྙིང་རྗེ་གི་དེ་ནས་སྤྲུལ་པ། སྤྲུལ་པ་དེ་ནས་སྤྲུལ་པ་ན་ཟེར་ན་ཨི་ཙོགས་ཤིག་གསུངས་འདུག་ཧ་ལ་ལེ། ཇི་ལྟར་དེ་ནས་མང་ཆེ་དེ་ནས་སྙིང་རྗེ་གི་རང་གཟུགས་ཟེར་ན་སྤྲུལ་པ་ཟེར་ན་ཙོགས་རེ་ཨིན་ཆ་འདུག་ད། དེ་ནས་སྙིང་རྗེ་གི་རང་གཟུགས་ཟེར་ན་དེ་ནས་སྤྲུལ་པ་ཟེར་ན་དེ་ནས་སུ་ནོག་ཟེར་ན་འཕགས་པ་སྤྱན་རས་གཟིགས་ཨིན་ནོག། དེ་ནས་རྗེ་བཙུན་འཇམ་པའི་དབྱངས་དེ་ནས་སངས་རྒྱས་ཐམས་ཅད་ཀྱི་མཁྱེན་པའི་རང་གཟུགས་ཟེར་ན་དེ་ནས་མཁྱེན་པའི་གི་རྣམ་སྤྲུལ་ཟེར་ན་མཁྱེན་པའི་གི་སྤྲུལ་པ་ཟེར་ན་དེ་ནས་རྗེ་བཙུན་དེ་ནས་འཇམ་པའི་དབྱངས་དེ་ནས་ཁོང་ཨིན་ནོག། དེ་ནས་སངས་རྒྱས་ཐམས་ཅད་ཀྱི་ནུས་པའི་རང་གཟུགས་ཟེར་ན་ནུས་པའི་དེ་ནས་སྤྲུལ་པ་ཟེར་ན་རྣམ་སྤྲུལ་ཟེར་ན་དེ་ནས་སུ་ཨིན་ནོག་སུ་ཨིན་ནོག་ཟེར་ན་དེ་ནས་དཔལ་ཕྱག་ན་རྡོ་རྗེ་ཁོང་ཨིན་ནོག། དེ་ཕི་དེ་ནས་ཁོང་སངས་རྒྱས་ཐམས་ཅད་ཀྱི་དེ་ནས་སྙིང་རྗེ་མཁྱེན་པ་དེ་ནས་ནུས་པའི་དེ་ནས་ད་སྤྲུལ་པ་ཙོགས་ཤིག་རང་གཟུགས་ཤིག་ཨིན་པ་སང་རིགས་གསུམ་མགོན་པོ་ཟེར་ཁོང་གསུམ་ཨི་ཙོགས་ལ་དེ་ནས་ད་ང་ཏང་མང་གི་ད་ང་ཏང་ནམ་རྒྱུན་ན་རིགས་གསུམ་མགོན་པོ་ལ་གསོལ་བ་བཏབ་ཨིན་འདུག་ཙང་ང་ཏང་རིགས་གསུམ་མགོན་པོ་ལ་གསོལ་བ་བཏབ་པ་ནོག་པ་ཨིན་སུ་བ། ད་དེའོ་ཅི་ཨིན་ནོག་ཟེར་ན་དེ་ནས་ང་ཏང་མི་གཅིག་ད་ང་ཏང་ཅི་ཨིན་ན་དེ་ནས་ང་ཏང་ང་དེ་ནས་སྙིང་རྗེ་ཅིག་ཡོད་ཧ་ལ་ལེ། སྙིང་རྗེ་ཅིག་ཡོད། དེ་ནས་སྙིང་རྗེ་ཅིག་ཡོད་དང་མཉམ་པོ་དེ་ནས་ང་ཏང་ལ་དེ་ནས་བདེ་མོ་རྒྱལ་ལ་ཡོད་ན་ཧ་ལ་ལེ། ང་ཏང་སྙིང་རྗེ་ཅིག་ཡོད་བདེ་མོ་རྒྱལ་ལ་ཡོད་ན་ང་ཏང་སྙིང་རྗེ་སའི་མི་བོ་ལ་དེ་ནས་ང་ཏང་ག་ཟུག་ག་དེ་ནས་ཁོང་ལ་ཁོང་ངི་དེ་ནས་རྒྱབ་སྐྱོར་ཅོ་དགོས་ཤ་འདུག། ཁོང་ང་ཡ་ཏོ་ཅོ་དགོས་ཤ་འདུག་ཟེར་ང་ཏང་བདེ་མོ་ཅིག་དགོས་ས་ནོག་ཧ་ལ་ལེ། བདེ་མོ་པོ་ཡོད་པ་ཙམ་ང་ཏང་འགྲིག་ག་མི་ནོག། བདེ་མོ་ན་ཅི་བསམ་མཁན་པོ་དེ་ནས་ང་ཏང་སྒྲུབ་ཐུབ་ཅ་ལ་ང་ཏང་ཅི་དགོས་ས་ནོག་ཟེར་ན་ནུས་པ་ཅིག་དགོས་ས་ནོག། དེ་གསུམ་འཛོམས་ན་དེ་ནས་ང་ཏང་སེམས་ཅན་གྱི་དེ་ནས་གཞན་དོན་སེམས་ཅན་གྱི་ཕན་ཐོགས་ཆེན་མོ་ཅོ་ཉན་ན་ནོག། དེ་ཕི་དེ་ནས་ང་ཏང་རིགས་གསུམ་མགོན་པོ་ལ་དེ་ནས་གསོལ་བ་རྩེ་གཅིག་ཏུ་བཏབ་ན་ང་ཏང་དེ་ནས་ནུས་པ་ཅིག་གཞན་ཕན་སྒྲུབ་ཅ་སི་དེ་ནས་ང་ཏང་དེ་ནས་དཔའ་བོ་ཅིག་དང་དཔའ་མོ་ཅིག་དེ་ནས་འགྱུར་ཉན་ཅ་སི་དེ་ནས་ང་ཏང་ནུས་པ་ཡོད་དེ་ནོག། དེ་བོ་ལ་ང་ཏང་གསོལ་བ་རྩེ་གཅིག་ཏུ་བཏབ་ཅ་ཡིད་ཆེས་པ་ཡིད་ཆེས་རང་བཞིན་ཟེར་ན་ཅི་ཟེར་ནོག། ད་ནི་ང་ཏང་ཡིད་ཆེས་རྩེ་གཅིག་ཏུ་དགོས་དགོས་ཤ་ཡང་ང་ཏང་མ་ཁག་ཅན་ཨིན་ནོག། དེ་ནས་ང་ཏང་ཅི་ལ་དེ་ནས་ང་ཏང་གསོལ་བ་བཏབ་ཡོད་སུ་ལ་དེ་ནས་སྐྱབས་བཅོལ་ཡོད་ནང་དེ་ནས་ཁོང་ལ་ཡིད་ཆེས་དེ་ཡིད་ཆེས་མ་ནས་100% ཅིག་ང་ཏང་མེད་ན་དེ་ནས་ང་དེ་ནས་ ད་ང་ཏང་སྨོན་ལམ་འགྲུབ་ཉན་ན་མེད་ནོག། ང་ཏང་ཡང་བར་བར་ལ་སེམས་ནང་ཁོ་འགྲུབ་པ་ན་ག་ཟུག་ཡོད་ཀྱག་ཧ་ལ་ང་མ་ནེ་མི་ཡ་མཚན་ཅིག་ཚོར་ར་མི་འདུག། ད་ཅི་ཡིན་ན་མེད་ན་ཏེ་ནེ་མི་འདྲ་མི་འདྲ་རིག་ང་ཏང་བསམ་འཆར་ཡོང་མི་འདུག། ཏེ་ཕི་ཡ་ཏེ་ནེ་ང་ཏང་ཏེ་ནེ་ཡིད་ཆེས་རྩེ་གཅིག་ཏུ་དགོས་དགོས་ཤེས་མ་ཁག་ཅན་ཡིན་ནོག། ད་ཏེ་ཡིན་ནོག། ཏེ་ནེ་ད་འཕགས་པ་སྤྱན་རས་གཟིགས་གཙོ་བྱས་ཏེ་ནེ་ང་ཏང་གསོལ་བ་བཏབ་མུ་ཏེ་ཅོ་ན་ཏེ་ང་ཏང་མ་ཎི་བགྲང་ང་ནོག་ཧ་ལ་ལེ། ཏེ་ནེ་མ་ཎི་གི་ཏེ་ནེ་ཕན་ཡོན་དང་ཏེ་ཙོགས་ཏེ་ནེ་ང་གདོང་ལ་ཏེ་ནེ་སྔན་ལ་ཏེ་ནེ་ང་བཤད་ཡོད། ཉེ་ཞ་ལ་ཏེ་ནེ་བརྙན་ཐུང་ཅིག་ནང་གོ་ཏེ་ནེ་ཉེ་ཞ་ཕལ་ཆེར་ཉེ་ཞ་ཏེ་ནེ་ཉན་ཉེ་ཞ་ཚང་མས་མཇལ་ཡོད་འགྲོ། ཏེ་ནེ་མ་མཇལ་ན་ཏེ་ནེ་ང་ཡང་ཌིས་ཀྲིབ་ཤན་ནང་གོ་ཏེ་ནེ་ངས་བརྙན་ཐུང་གི་ལིང་པོ་ཏེ་ནེ་བཏང་ཡིན། ཏེ་ནེ་ཉེ་ཞ་ཏེ་ག་ལྟ་ཙ་ཉེ་ཞ་ཏེ་ནེ་ཅིག་ཆ་ན་ཉེ་ཞ་ཕན་ཆེན་མོ་ཐོགས་སྲིད་པ་ནོག་ཧ་ལ་ལེ། ཏེ་ཅིག་ཆ་ན་ནི་ཡང་ཉེ་ཞ་སྔན་ལ་མཁྱེན་ཡོད་འགྲོ། མཁྱེན་ན་ནི་ཉེ་ཞ་མ་ནེ་རྗེས་སུ་ཡི་རང་ཡིན་ནོག་རང་ང་རང་ཧ་ལ་ལེ། ཏེ་ནེ་ཉེ་ཞ་ཡང་ཤེས་ཤེས་ཤིག་འདོད་པ་ཡོད་ན་ཏེ་ནེ་ངའི་ཌིས་ཀྲིབ་ཤན་ན་ཏེ་ནེ་ངའི་ལིང་པོ་བོར་ཡིན། ཏེ་ནེ་ད་རྗེ་བཙུན་འཇམ་པའི་དབྱངས་གཙོ་བྱས་ན་ཏེ་ནེ་ཨ་ར་པ་ཙ་ན་འདོན་ཆ་ཏེ་ནེ་དཔལ་ཕྱག་ན་རྡོ་རྗེ་གཙོ་བྱས་ན་ཏེ་ནེ་ང་ཏང་ཨོཾ་བཛྲ་པཱ་ཎི་ཧཱུྃ་ཕཊ་ཟེར་རེ་ཏེ་ནེ་དུས་སྔགས་བགྲང་ཆ། ཏེ་ན་ཙོགས་ལ་ཏེ་ནེ་ཡང་ཁོང་སྐོར་ལ་ཏེ་ནེ་ཆོས་བཟོ་སྟོན་ཆ་མང་པོ་ཡོད་དེ་ནོག། ཏེ་ང་ཏང་ཏེ་ནེ་ད་ང་ཨི་ཀ་ཚང་མ་ཏེ་ནེ་ཉེ་ཞ་ཡི་ཙོགས་ཞུན་ཏེ་ནེ་འདུག་ཏེ་ནེ་ཞུ་ཅེས་པོ་ཏེ་ནེ་ཡང་བརྙན་ཐུང་པོ་ཏེ་ནེ་ཡང་ཁག་པོ་རེ་ཆེན་འདུག། ཏེ་ནེ་ཉེ་ཞ་ཡང་ཏེ་ནེ་ཇི་ལྟར་ད་ཉེ་ཞ་ད་རང་ཏེ་ནེ་ཡོད་འགྲོ། ཏེ་ནེ་རང་ཨ་པ་ཨ་མ་ལེ་ཨ་པི་མེ་མེ་ལེ་མཁྱེན་ཡོད་འགྲོ། ཏེ་ནེ་ཏེ་ན་ཡང་ན་ཉེ་ཞ་ཏེ་ནེ་རྒན་ཀུན་ནི་ཏེ་ནེ་ཉེ་ཞ་ཡང་ཡོད་འགྲོ། ཏེ་ནེ་བླ་མ་རིགས་ཏེ་ནེ་ཉེ་ཞ་མཁྱེན་མཁན་རིགས་ནེ་མ་ནེ་ང་ཏང་ཡུ་ཊུབ་ཏེ་ཙོགས་ནང་ཀུན་ན་ཏེ་ནེ་ཙམ་ཏེ་ནེ་ང་ཏང་ཏེ་ནེ་ཁོང་གི་སྐོར་ལ་ཏེ་ནེ་སྔགས་གོ་ཤ་ཡོད་ན་ཏེ་ནེ་ཁོང་གི་སྐོར་ལ་ཆོས་བསྟོད་པ་ཅི་སྨོན་ལམ་ཅི་ཏེ་ནེ་གོ་ཤ་ཡོད་ན་ཏེ་ནེ་ཨི་ནང་ཀོ་ཐོབ་པ་ནོག་ཧ་ལ་ནི། ཏེ་ནེ་ཏེ་འོ་ལྟ་ཟེར་ངེ་ཏང་དོན་ཅིག་གསོལ་བ་བཏབ་ཅིག་ཏེ་ནེ་ཏན་ཏན་ཉེ་ཞའི་བསམ་དོན་བདེན་པའི་འགྲུབ་པ་ནོག། བསམ་དོན་འགྲུབ་ཆ་ཟེར་ན་དག་ས་སྨོན་ལམ་བཏབ་སེ་དག་ས་འགྲུབ་ཆ་ཟེར་མཁན་པོ་ཏེ་ནེ་མ་ཁག་པོ་ནོག་ཧ་ལ་ལེ། བདེན་པའི་ནོག། སུ་ཡིན་ནའང་ཏེ་ནེ་རང་གི་བསམ་དོན་འགྲུབ་ཆ་ལ་དགེ་བ་ཕུན་སུམ་ཚོགས་པ་ཅིག་སྒྲུབ་དགོས་ས་ནོག། དགེ་བ་ཙམ་ཞིག་ཏེ་ནེ་མང་པོ་སྒྲུབ་དེ་ཙམ་ཞིག་ང་ཏང་བསམ་དོན་ཏེ་ནེ་མགྱོགས་པ་འགྲུབ་པ་ནོག་ཟེར་ང་ཏང་ཏེ་ནེ་བླ་མ་ཆེན་མོ་ཆེན་མོ་ཏེ་ནེ་རྒན་ཆེན་མོ་ཆེན་མོ་ཁོང་ཚང་མས་ཏེ་ནེ་དེ་ན་གསུངས་འདུག། ཏེ་ནེ་ང་ཏང་བསོད་ནམས་བརྒྱ་ལ་སོགས་སྨོན་ལམ་བདེན་པ་མང་པོ་སྒྲུབ་སྨོན་ལམ་སྟོབས། ཏན་ཏན་ཏེ་ནེ་ནམ་འཆི་ཟེར་ན་ཏེ་ནེ་ཡང་ན་སྔན་རེ་ཕྱི་མ་རེ་ཟེར་ཆ་མ་ནེ་ཏན་ཏན་བསམ་དོན་འགྲུབ་པ་ནོག། ཁོང་གིས་ཏེ་ནེ་ང་ཏང་ལ་ཏེ་ནེ་བསམ་གྲོགས་ཟེར་ཆ་ལ་ཁོང་གིས་ཏེ་ནེ་སེམས་ཅན་ལ་དབྱེ་བ་མ་ནེ་མེད་པ་ནོག་ཧ་ལ་ནི། ང་ཏང་ཙམ་ཞིག་ཏེ་ནེ་ཁོང་ལ་ཏེ་ནེ་ཐག་ཉེ་མོ་ཆ་མི་ཆ་ཞིག་ཡིན་ནོག། ང་ཏང་ཙམ་ཞིག་ཁོང་ལ་གསོལ་བ་བཏབ་ཁོང་ལ་ཏེ་ནེ་འདི་ཅོ་ན་ཏེ་ནེ་འདི་ཙམ་ཞིག་ང་ཏང་ཁོང་ཐག་ཉེ་ཆ་ན་ཁོང་ང་ཏང་ཡ་ཏོ་ཅོ་རྩ་ཆ་ཀྱང་ཏེ་ནེ་ཁོང་ང་ཏང་ཡ་ཏོ་ཅོ་མ་ཉན་ན་ཀྱང་ང་ཏང་ཙམ་ཞིག་ཁོང་ཉེ་མོ་ཐག་རིང་ཆེ། ང་ཏང་ཁོང་གི་བྱིན་རླབས་འཇུག་ག་མེད་ཀྱང་ཏེ་ནེ་ཁོང་བྱིན་རླབས་མ་བྱུང་ན་ང་ཏང་ཁོང་སྨོན་ལམ་བཏབ་པ་བཞིན་ཁོང་ཏེ་ནེ་ང་ཏིའི་བསམ་དོན་འགྲུབ་ཆ་ཏེ་ནེ་ཁག་པོ་ཆ་ཀྱང་ཧ་ལ། ཏེ་ཕི་ཡ་ཏེ་ནེ་གསོལ་བ་རྩེ་གཅིག་ཏུ་བཏབ་པའི་འདུག་ཅག་ཏེ་ནེ་ཁོང་ལ་ཏེ་ནེ་ཡིད་ཆེས་རྩེ་གཅིག་ཏུ་བཏབ་པའི་ཏེ་ནེ་སུ་ལའང་ཏེ་ནེ་གསོལ་བ་བཏབ་ཙ་ན་ཏེ་ཙོགས་ལ་ཏེ་ནེ་སྨོན་ལམ་བཏབ་དགོས་ཤག། ཏེ་ནེ་ཁོང་ལ་ཡིད་ཆེས་སྒོ་ནེ་ཏེ་ནེ་འདི་བཏབ་དགོས་ཤག་མ་ཁག་ཅན་ནི་ནོག། ཡ་ཇུ་ལེ། ཏེ་ནེ་ད་དེ་རིང་ཏེ་ནེ་དེ་ན་ཡིན། ཏེ་ནེ་རྟིང་མ་ཏེ་ནེ་ཡང་ཏེ་ནེ་བརྙན་ཐུང་སོ་མ་ཞིག་རང་མཉམ་པོ་ཏེ་ནེ་མཇལ་ཡིན། ཏེ་ནེ་མ་མཇལ་ཚུགས་པ་ཏེ་ནེ་ཉེ་ཞ་ཚང་མར་བདེ་མོ་བཅོས་སེ་སྐྱིད་པོ་བཅོས་སེ་བཞུགས་ག་མཛད། ཡ་ཇུ་ལེ།